ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܫܠܡܐ ܘܫܦܩܬ ܕܡܪܢ ܗܘܐ ܥܡܘܟܘܢ. ܐܚܘܢܘ̈ܬܢ ܦܪ̈ܓܢܢ ܘܚܙܝܢ̈ܢ ܥܠ ܦܐܬܐ The Light from the East ܒܗܪܐ ܡܕܢܚܐ ܥܠ YouTube ܘFacebook. ܒܬ ܐܬܚ ܩܐܠܘܟܘܢ ܒܚܠܩܬܐ ܚܕܬܐ ܡܢ ܒܬܪ ܕܙܘܝܚ ܠܢ ܒܥܘܬܐ ܕܒܬܘܠܬܐ ܘܐܡܝܪܗ ܡܘ ܝܘܡܢܝܘ، ܚܪܬܐ ܚܡܫܒܫܒܐ ܕܝܗ ܙܘܝܚ ܠܢ ܕܘܟܪܢܐ ܕܐܦܣܩܘܦܐ ܘܩܕܝܫܐ ܕܥܕܬܐ ܡܪܝ ܝܘܚܢܢ الأزرق، ܗܘ ܕܝܗܘܐ ܐܦܣܩܘܦܐ ܕܚܝܪܐ. ܒܥܘܬܐ ܕܒܬܘܠܬܐ ܦܝܫܠܗ ܡܘܬܝܬܐ ܥܠ ܥܠܬܐ ܕܗܘ ܐܦܣܩܘܦܐ، ܗܘ ܕܦܘܪܩ ܠܗ ܠܒܢܝ̈ ܥܕܬܢ ܘܒܬܘܠܬܐ ܕܒܢܝ̈ ܥܕܬܢ ܡܢ ܡܪܚܘܬܐ ܩܫܕܪܬܐ ܕܡܘܫܠܡܢ̈ܐ ܘܡܠܟܐ ܕܝܗ. ܒܬ ܐܬܚ ܠܥܪܘܒܬܐ ܕܬܪܝ ܕܕܢܚܐ، ܐܝ ܕܝܠܗ ܢܦܠܐ ܕܘܟܪܢܐ ܕܡܪܝ ܦܛܪܘܣ ܘܦܘܠܘܣ ܘܥܘܢܝܬܐ ܕܪ̈ܙܐ ܩܠ ܕܣܗܕ̈ܐ ܒܪ̈ܝܟܐ. ܒܚܙܝܐ ܝܘܚ ܠܐܟܐ ܩܠܐ ܪܒܐ ܕܝܗ ܝܠܗ ܝܬܐ ܓܘ ܨܠܘܬ ܪܡܫܐ، ܘܗܕܟܐ ܟܐ ܦܐܫ ܙܡܝܪܐ. ܪܒܘ ܡܪܐ ܘܡܫܒܚܬܐ، ܪܒܘ ܪܙܐ ܕܕܢܚ ܡܢ ܪܘܡܐ ܫܠܝܚ̈ܐ ܩܐ ܥܠܡ، ܪܙܐ ܘܓܝܪܐ ܐܠܗܝܐ ܕܓܒܝ ܠܦܓܪܢ ܘܥܡܪܒܐ، ܘܥܒܕܝ ܢܗܘܐ ܚܕ ܥܡܗ، ܒܫܘܬܦܘܬܐ ܕܐܝܩܪܐ ܠܢ ܢܫܘܐ ܠܚܝ̈ܐ ܕܠܥܠܡ. ܚܪܬܐ ܒܬ ܐܬܚ ܠܥܘܢܝܬܐ ܕܩܢܟܐ، ܩܠܐ ܕܣܗܕ̈ܐ ܕܘܪܐ، ܗܘ ܝܠܗ ܩܠܐ ܪܒܐ ܕܝܗ ܝܠܗ ܝܬܐ ܓܘ ܨܠܘܬ ܪܡܫܐ. ܙܕܝܩܐ ܘܬܪܝܨܐ ܦܘܠܘܣ ܩܪܝܐ ܘܫܠܝܚܐ ܒܚܝܪܐ ܘܓܘܝܐ ܕܐܠܗܐ، ܟܪܘܙܐ ܕܡܠܟܘܬ ܪܘܡܐ، ܬܠܡܝܕ ܘܥܡܐ ܠܒܪܝܬܐ ܒܚܝܠܐ ܕܩܒܠ ܡܢ ܡܪܗ، ܘܒܥܝܐ ܚܠܦ ܟܠܢ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ ܡܝܐ ܝܠܗ، ܡܫܒܚ ܒܗܘܝܬܐ ܗܢܐ ܘܩܕܝܫܐ، ܕܒܢܒܝ̈ܐ ܘܫܠܝܚ̈ܐ ܘܣܗܕ̈ܐ ܘܚܝܢ̈ܐ ܘܡܠܦܢ̈ܐ ܘܡܬܩܢ ܒܦܬܪ ܩܘܕܫܐ، ܚܘܣܝܐ ܘܕܝܠܕܐ ܘܕܐܕܡ. ܐܗܐ ܝܗܘܐ ܩܠܐ ܕܩܢܟܐ. ܚܪܬܐ ܒܚܙܝܐ ܝܘܚ ܫܘܪܝܐ، ܚܪܬܐ ܒܚܙܝܐ ܝܘܚ ܥܘܢܝܬܐ ܕܪܙܐ. ܗܠܒܬ ܐܝܬܠܢ ܠܐܟܐ ܒܚܙܝܐ ܝܬܘܢ ܬܪܝ ܥܘܢܝܬ̈ܐ ܕܪܙܐ. ܐܝܐ ܥܘܢܝܬܐ ܬܪܝܢܝܬܐ ܕܪܙܐ ܕܝܠܗ ܢܦܠܐ ܩܐ ܬܘܢܐ ܕܕܡܪ. ܐܝܪܡ ܪܚܡܐ ܠܡܠܟܐ ܡܫܝܚܐ ܕܙܡܢ ܣܚܘܕܟ ܥܐܕܐ ܦܨܝܚܐ ܕܪ̈ܚܡܐ. ܦܛܪܘܣ ܪܫܐ ܕܬܪܥܣܪܬܐ ܘܦܘܠܘܣ ܡܢܐ ܕܫܒܝܚܬܐ. ܗܐ ܫܡܝܢ̈ܐ ܘܚܢܫ̈ܐ ܬܚܬܝ̈ܐ ܚܕܢ ܝܘܡܢ̈ܐ ܒܕܘܟܪܢ ܟܪܘܙܝܟ ܘܒܪܚܡܬܢ ܦܝܣܝ. ܫܝܢܟ ܢܡܠܟ ܥܠ ܥܕܬܟ، ܒܛܠ ܡܓܘܐ ܩܪܒܐ ܕܢܚܝܠܐ، ܘܫܘܐ ܠܢ ܡܪܥܐ ܡܩܕܝܫܟ ܢܙܡܪ ܠܟ ܒܓܢܘܢ ܡܠܟܘܬܐ. ܫܘܒܚܐ ܠܟ. ܐܚܘܢܘ̈ܬܝ، ܩܠܐ ܝܬܐ ܓܘ ܚܕ ܫܘܚܠܦܐ ܕܩܠܐ ܝܠܗ ܬܘܢܐ ܕܕܡܪ. So ܐܢ ܒܥܝܬܘܢ ܙܐ ܬܚܪܝܬܘܢ ܐܙܝܬܘܢ ܘܩܠܐ ܕܚܘܕܪܐ، ܘܩܠܐ ܒܫܡܐ ܕܬܘܢܐ ܕܕܡܪ. ܘܗܠ ܐܟܐ ܒܐܬܝܐ ܝܠܗ ܚܘܬܡܐ ܕܕܘܟܪܢܐ ܕܡܪܝ ܦܛܪܘܣ ܦܘܠܘܣ. ܡܪܢ ܗܘܐ ܥܡܘܟܘܢ ܘܒܪܟ ܠܘܟܘܢ. ܒܘܪܟܬܐ ܘܨܠܘܬܐ ܘܚܝܠܐ ܕܦܠܚ ܠܗ ܓܘ ܕܐܢܝ ܩܕܝܫ̈ܐ ܦܠܚ ܒܝܢ ܙܐ ܓܘ ܥܕܬܐ، ܩܐ ܚܩܪܐ ܕܫܡܗ. ܬܚܪܝܬܘܢ ܠܝ ܒܨܠܘܬܘܟܘܢ ܕܝܪܝܐ ܐܘܓܝܢ ܡܕܢܚܝܐ. ܡܪܢ ܥܡܘܟܘܢ، ܐܡܝܢ.